କଳା କେବଳ ଭାରତର ବୈଶିଷ୍ଟ୍ୟ ନୁହେଁ, ବରଂ ଓଡ଼ିଶାର ବୈଶିଷ୍ଟ୍ୟ। କେଉଁଠି ରଜର ସଙ୍ଗୀତ ରଜ ଦୋଳିରେ ଝୁମେ ତ କେଉଁଠି ଡାଲ ଖାଇ, କେଉଁଠି ଛଉ ନୃତ୍ୟ ତ ଆଉ କେଉଁଠି କୁମାର ପୂର୍ଣ୍ଣିମା ଉତ୍ସବ। ଏଠାରେ 12 ମାସରେ 13 ପର୍ବ ହୁଏ। ତାହେଲେ ଆସନ୍ତୁ ଦେଖିବା ଏ ବିବିଧ ବର୍ଣ୍ଣକୁ ବିଭିନ୍ନ କାର୍ଯ୍ୟକ୍ରମରେ। And yeah, it is directed by Pratikri ma'am and Sagarika ma'am. So audience, please give them a big hand. Vande Utkal Janani. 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 ଚାରୁହାସମୟୀ ଚାରୁ ଭାସମୟୀ ଜନନୀ ଜନନୀ ଜନନୀ। Vande Utkal Janani. Vande Utkal Janani. ପୂତ ପୟୋଧି ବିଧୌତ ଶରୀର। ତାଳ ତମାଳ ସୁଶୋଭିତ ତୀରା। ଶୁଭ୍ରତଟିନୀ କୂଳ ଶିଖର ସମୀରା। ଜନନୀ ଜନନୀ ଜନନୀ। ବନ୍ଦେ ଉତ୍କଳ ଜନନୀ। ଉତ୍କଳ ଜନନୀ। ଘନ ଘନ ବନ ଭୂମି ରାଜିତ ଅଙ୍ଗେ। ନୀଳ ଭୂଧର ମାଳା ସାଜେ ତରଙ୍ଗେ, କଣ କଣ ମୁଖରିତ ଚାରୁ ବିହଙ୍ଗେ। ଜନନୀ ଜନନୀ ଜନନୀ। ବନ୍ଦେ ଉତ୍କଳ ଜନନୀ। ବନ୍ଦେ ଉତ୍କଳ ଜନନୀ। Odisha.